Stop the time, 'cause I wanna freeze this moment. Make it mine, hold you close. Now my heart's wide open. When I'm with you, suddenly I feel no pain. Yeah, you make it go away. Yeah, you make it. Stop the time, 'cause I wanna freeze this moment. Make it mine, hold you close. Now my heart's wide open. When I'm with you, suddenly I feel no pain. Yeah, you make it go away. Yeah, you make it. Yeah, you make it go away. strong to hold the powers of the sun. To dream, believe in strength. Now I'm the only one, only one. यो यो यो, मेरे जिगर के छल्लो, कैसे हो? आप देख रहे हो अपना शुभम जैन ऑफिशियल। ତ ଭାଇ, ବିହାଘରର ଆଇଛୁଁ ସରଗିପାଲି। ତ ଟେଣ୍ଟ ଫେଣ୍ଟ ସବୁ ଗଡ଼ା ହେଇଗଲାନ, ଯେନ୍ଟା କି ଏଖେନ୍ ବରାତି ଭାଗିଛନ୍ ଆଉ ଭିଡିଓକେ ଆଗାଡ଼ି ବଢ଼ାଉ। Be strong to hold the powers of the sun. To dream, believe in strength. Now I'm the only one, only one. I was an ordinary boy until I broke the rules, my life destroyed. Life destroyed. Until I woke awake, scream my mind, I shout, the ground shakes. How much can I take? My mind will break. Will it break? Can I take? Can I be your superhero? Superhero. Can I be your superhero? ଏଖେନ୍ ସରିଗଲାନ। ଆଉ କାଏଲ୍ ବ୍ଲଗ୍ ଆସ୍ବା ଏ ବିହାର, ଯେନ୍ଟା କି ଏଖେନ୍ ସବୁ ସରିଯାଇଛେ। ଆଉ କାଏଲ୍ ବ୍ଲଗ୍ ଆସ୍ବା, ଯେନ୍ଟା କି କାଏଲ୍ ଉପର ବେଲା ଛାଡ଼ି ପାରେଁ ଲେଖେ ଲାଗୁଛେ। ଆଉ ଭିଡିଓ ଦେଖୁଥ, ସବସ୍କ୍ରାଇବ୍ ମାରୁଥ, କମେଣ୍ଟ କରୁଥିବ ଭଲ୍ ଭଲ୍। ତ ଭାଇ, ଏତ୍କି ବେଲ୍ ଲାଗି ଭିଡିଓ ରଖ୍ସି, ଏଖେନ୍ ବିହା ସର୍ବା ଯାକର୍। Stop the time, 'cause I wanna freeze this moment, make it mine, hold you close. Now my heart's wide open. When I'm with you, suddenly I feel no pain. Do you make it go away? Do you make it? Stop the time, 'cause I wanna freeze this moment, make it mine, hold you close. Now my heart's wide open. When I'm with you, suddenly I feel no pain. Do you make it go away? Do you make it? ବୋଲି ଭାବୁଥିଲି କହ, ଲେକିନ୍ ଏଖେନ୍ ଛାଡ଼ି ଦଉଛେଁ, କାଏଁ କି କାମ୍ ବେଲେ 2 GB ସାରି ନି ହେବାର୍ ଏଖେନ୍। ତ ଏଖେନ୍ ଜାନୁଛ କି ରେଟ୍ ବି ବଢ଼ିଗଲାନ, ତ ଯେନ୍ତା ହେଲେ ବି ଭିଡିଓ ଛାଡ଼ି ଦଉଛେଁ ଏଖେନ୍। ଆଉ ଭିଡିଓ କହେସିଁ, ଯେନ୍ଟା କି ଆମର୍ ବଡ଼ବଙ୍ଗାର ଟେଣ୍ଟ ହାଉସ୍ ଅଛେ, ନମ୍ବର ଏଥି ଦେଇଦେବି ହେଲା, ଡିସ୍କ୍ରିପସନ୍ ଥି ଥିବା। ଆଉ ଅଜୟ, ଯେନ୍ଟା କି ଦର୍ଲିପାଲିର ଫୁଲବାଲା ନମ୍ବର, ଯେନ୍ଟା କି ଆମର୍ ମାନେ ଫୁଲବାଲା ଆଉ ସଭେ ଗୁଟେ ଆଉଁ ଯେ ଇଆଡ଼େ ସିଆଡ଼େ ଟିକେ ହେନ୍ତା ଅଛେ କହ। ତ ନମ୍ବର ଫମ୍ବର ଅଲ୍ ଟୋଟାଲ୍ ଥିବା, ତ ତୁମେ ଯଦି କଣ୍ଟାକ୍ଟ ବି କରିପାର। ଏଖେନ୍ ବିହା ବରୁ ବହୁତ ଅଛେ, ତ କଣ୍ଟାକ୍ଟ ବି କରିପାର। ଏଥି ନମ୍ବର ଦେଇ ଦେଇଥିବି, ତ ତୁମେ ଫୋନ୍ ଫାନ୍ କରିପାର। ତ ଇନର୍ ଏଖେନ୍ ପାର୍ଟି ସରଲାନ କହ, ଏଖେନ୍ ଭିଡିଓ ମୁଇଁ ଯେନ୍ଟା କି ଏଡିଟିଂ କରୁଛେଁ। ଖାନା ପିନା ଆମେ ମିଶା ଦେଲୁ ଆଉ ଏଖେନ୍ ଏଡିଟିଂ କରୁଛେଁ ଆଉ ଭିଡିଓ ଛାଡ଼ିଦେବି ଏଖେନ୍। ଏଖେନ୍ ଛାଡ଼ବି ଲେଟ୍ ହେବା ତ। ହେତ୍କି ବେଲ୍ ଲାଗି ଫିର୍ ନୂଆ ବ୍ଲଗ୍ ଆସ୍ବା। ତ ଧୀରେ ଧୀରେ ହେନ୍ତା ଚଲୁଛେ ଆଉ। ତ ନୂଆ ବ୍ଲଗ୍ ଆସ୍ବା ବହୁତ ଜଲ୍ଦି। ହେତ୍କି ବେଲ୍ ଲାଗି ଜୟ ମା ସମଲେଇ। ଭିଡ଼ିଓ ରଖ୍ଲି ମୁଇଁ। ଭିଡ଼ିଓ ସେୟାର କରିଦେବ ସବକେ, ସବସ୍କ୍ରାଇବ୍ ମାରିଦେବ। ଭିଡ଼ିଓ ରଖ୍ଲି। ତ ସେୟାର ସବକେ କରିଦେବ ହେଲା ଭିଡ଼ିଓ। ସରଗିପାଲିର ଏଇଟା। ନାଁଟା ନି ଧରେ, କାଏଁ କହେଲେ ନି ଧରବାର୍ କଥା କହ ନାଁଟା। କାହାର ବିହା ଥିଲା ତ ଜାନି ପକାବ। କାଏଲ୍ କସି ଏଖେନ୍ ତ ବ୍ଲଗ୍ ଛାଡ଼ିଦେବି ଆଉ। ତ ଭିଡ଼ିଓକେ ଏଖେନ୍ ଫେସବୁକ୍ରେ ବି ସେୟାର ମାରବି, ସେୟାର ସେନେ ବି ଦେଖସନ୍ ଲୋକ୍ ଗୁରା, ତ ସେନୁ ବି କ୍ଲିକ୍ କରିକି ଦେଖସନ୍। ତ ଭିଡ଼ିଓ ଛାଡୁଛେଁ, ଭିଡ଼ିଓ ଦେଖ ହେଲା।